Hi everybody, I'm so excited to bring you along to a LACF event. ມາເຂົ້າມາເບິ່ງນຳກັນວ່າງານເພິ່ນຊິເປັນຈັ່ງໃດ. ເຂົ້າມາແລ້ວ ຂ້ານ້ອຍກໍຍ່າງມາທາງເບື້ອງຫຼັງເນາະ, ເພິ່ນກໍກຳລັງຈັດແຈງໂຕະຕັ່ງວ່າຊັ້ນຊະ, ເວທີເພິ່ນກໍຕຽມພ້ອມແລ້ວ. ຂ້ານ້ອຍມາຮອດນີ້ກໍປະມານ 5 ໂມງ ເພາະວ່າຕ້ອງໄດ້ພາລູກສາວມາກ່ອນ ເພິ່ນຊິມາຊ້ອມຍ່າງແຟຊັນໂຊ ເພາະວ່າງານເພິ່ນຊິເລີ່ມຂຶ້ນປະມານ 6 ໂມງ. ຫຼານນ້ອຍນັກຟ້ອນລາວລ້ານຊ້າງກໍໄດ້ມາຮອດແລ້ວເນາະ, ເຫັນເພິ່ນກໍໂຊຄິ້ວຂະໜາດ. ຈາກນັ້ນຂ້ານ້ອຍກໍຍ່າງເຂົ້າມາໃນ ມາຖາມລູກສາວເນາະວ່າເພິ່ນຊິຊ້ອມປະມານຈັກໂມງ, ລູກສາວເພິ່ນກໍບອກວ່າເພິ່ນຊິຊ້ອມປະມານ 5 ໂມງເຄິ່ງ. ຫຼັງຈາກນັ້ນກໍຊິຕັດພາບມາຕອນຍົກຈອກເນາະ, ເອື້ອຍເພິ່ນວ່າເຮົາຕ້ອງໄດ້ເພີ່ມພະລັງກ່ອນ ເຮົາຈັ່ງຊິຍ່າງງາມວ່າຊັ້ນ. ນັ້ນສາວແຫຼ້ເພິ່ນກໍເອົາຕື່ມອີກຈັກແກ້ວ ກໍເລີຍຊວນກັນໄປນັ່ງຢູ່ໂຕະເນາະ. ເພິ່ນວ່າຈອກດຽວຫັ້ນບໍ່ພໍດອກເນາະ ນ້ຳໝາກຫວ້ານີ້. ຍິນໄປຍິນມາກໍສອງສາມຈອກ, ໝູ່ກອງຍ່າງມາກໍພາກັນຍົກຈອກຕຳກັນ. ຈາກນັ້ນຂ້ອຍກໍຊິຕັດພາບມາຕອນເພິ່ນຊ້ອມຍ່າງແຟຊັນໂຊເນາະ, ເອື້ອຍອະນຸສອນເພິ່ນກໍມາອະທິບາຍກ່ຽວກັບການຍ່າງແຟຊັນໂຊ, ຜູ້ໃດຊິຄູ່ກັບຜູ້ໃດ, ຜູ້ໃດຊິຍ່າງອອກກ່ອນ, ຜູ້ໃດຊິຍ່າງເປັນຜູ້ທີສອງ ທີສາມລຽນມາຫັ້ນນະ. ເພິ່ນກໍມາປຶກສາຫາລືກັນ ແລ້ວກໍມາຈັດແຈງກັນ. ຂ້ອຍເລີຍຖ່າຍບັນຍາກາດໃຫ້ເບິ່ງຈັກເລັກຈັກໜ້ອຍຫັ້ນນະ ກ່ອນເພິ່ນຊິເລີ່ມຊ້ອມ. ຈາກນັ້ນຫຼານນ້ອຍເພິ່ນຍ່າງມາ ເພິ່ນກໍຢາກຖ່າຍຮູບກັບເອมี่ເນາະ, ກໍເລີຍຖ່າຍໃຫ້ເພິ່ນຈັກໂປ້ສອງໂປ້ວ່າຊັ້ນ. ໂອ້ຍ ຖ່າຍເບື້ອງນີ້ມັນແດດ, ປິ່ນໄປຖ່າຍເບື້ອງນັ້ນຊະ ຄືຊິງາມກວ່າ, ກໍເລີຍຖ່າຍໃຫ້ເພິ່ນ. ຈາກນັ້ນກໍຊິຕັດພາບມາຕອນເພິ່ນຊ້ອມຍ່າງແຟຊັນໂຊເນາະ. ມາເບິ່ງກັນວ່າເພິ່ນຊ້ອມຍ່າງເປັນແນວໃດ. ງານເພິ່ນຈັດຂຶ້ນມາເພື່ອສົ່ງເສີມໃຫ້ນັກຮຽນທີ່ວ່າຈົບໄຮສະຄູແລ້ວເນາະ ຊິເຂົ້າຄໍເລດ. ໂຄງການຂອງເພິ່ນຊິມອບທຶນການສຶກສາໃຫ້ນັກຮຽນທີ່ວ່າເຂົ້າຄໍເລດ ທີ່ວ່າເພິ່ນຮຽນ 4 ປີ BA ຫຼືວ່າ BS ຫຼືວ່າຊິຮຽນຕໍ່ກ່ຽວກັບວິຊາຊີບ ເພິ່ນກໍສົ່ງເສີມຄືກັນ. ແຕ່ວ່າປີນີ້ພິເສດແດ່ ຜູ້ໃດຮຽນເປັນມາສເຕີ ທາງໂຄງການເພິ່ນກໍສົ່ງເສີມຄືກັນ. ກ່ອນເຮົາຊິໄດ້ທຶນ ເຮົາຕ້ອງໄດ້ເຂົ້າໄປແອັບພລາຍຢູ່ໃນເວັບໄຊຂອງເພິ່ນ, ຫາກແຕ່ວ່າຕ້ອງເປັນປີສຸດທ້າຍທີ່ວ່າເຮົາຈົບໄຮສະຄູ ເຮົາຈັ່ງຊິເຂົ້າໄປແອັບພລາຍໄດ້. ງານເພິ່ນກໍໄດ້ຈັດຂຶ້ນຄູ່ປີເນາະ, ປີນີ້ກໍເປັນປີທີຫົກແລ້ວທີ່ວ່າເພິ່ນໄດ້ຈັດຂຶ້ນ. ໃນວົງເລັບໂດຍສະເພາະ ເພິ່ນສົ່ງເສີມນັກຮຽນຄົນລາວ ເຊື້ອສາຍລາວເຮົາເດີ ທີ່ວ່າເພິ່ນຊິໃຫ້ທຶນ. ຖ້າຢາກຮູ້ລາຍລະອຽດ ຂໍໃຫ້ເຂົ້າໄປໃນເວັບໄຊຂອງເພິ່ນເນາະ, ໄປສອບຖາມເພິ່ນ ແລ້ວກະ ຫຼືວ່າໂທປຶກສາເພິ່ນກະໄດ້, ເພິ່ນຍິນດີຕ້ອນຮັບເບິດສູ່ຄົນເດີ. ຈາກນັ້ນກະຊິຕັດພາບມາຕອນຢູ່ໂຕະເນາະ. Just six for the table. Six? For the whole table. ແຂກຄົນກຳລັງເລີ່ມມາ. ໃຄແດ່ແຕ່ວ່າເພິ່ນເອົາສະຫຼັດມາກ່ອນ, ຄັນເອົາແນວໜັກໆ ຄືມັນຊິໜັກກວ່ານີ້. ມາກິນສະຫຼັດນຳກັນ. ຢາກກິນສະຫຼັດແລ້ວກໍຊິຍ່າງເຂົ້າມາທາງໃນເນາະ, ຊິມາເອົາສະແນັກ. ເຂົ້າມາແລ້ວກະມາເຫັນນັກດົນຕີຂອງຫ້ອງຮຽນວັດທະນະທຳລາວເຮົາເນາະ, ເພິ່ນມາໂຊຢູ່ທາງໃນ. ຫຼັງຈາກນັ້ນຂ້ອຍກໍຊິຍ່າງມາເອົາສະໜອກສະແນັກ, ເອົາໝາກໄມ້ໝາກຕອກເນາະ. ຫາກແຕ່ວ່າຄິວຫັ້ນຕິຍາວໆ ພວກເຈົ້າ ກໍເລີຍປ່ຽນໃຈວ່າບໍ່ເອົາດອກ, ກໍເລີຍຊິຍ່າງກັບອອກໄປ. ອອກໄປແລ້ວກໍໄປເຈີໝູ່. ມາ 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 ໂອ້ ພາກັນຖ່າຍຮູບກັນ. ຄົນມາຮອດເລີຍ ຄົນມາຮອດແລ້ວ ດຽວນີ້ນະ ໂອ້ ເຮົາກໍຮອດ. ຢາກຖ່າຍຮູບກັບໝູ່ແລ້ວ ກໍຊິຕັດພາບຕອນເພິ່ນມາເດີນແຟຊັນໂຊເນາະ. ຈັ່ງໃດ ມ່ວນບໍ່? ຫຼັງຈາກເດີນແຟຊັນໂຊແລ້ວ ກໍຊິມາຖ່າຍຮູບໃຫ້ເພິ່ນ. ມາຊົມການສະແດງຕໍ່. ນັ້ນກໍຊິຕັດພາບມາຕອນເພິ່ນມອບທຶນການສຶກສາໃຫ້ນັກຮຽນ. ປີນີ້ເພິ່ນກໍມີເກົ້າທ່ານເນາະ ຫຼືວ່າເກົ້າຄົນທີ່ວ່າເພິ່ນຂຶ້ນມາຮັບລາງວັນການສຶກສາຫັ້ນນະ. ຫຼັງຈາກນັ້ນກໍຊິຕັດພາບມາຫ້ອງຮຽນວັດທະນະທຳລາວ ເພິ່ນຂຶ້ນໂຊດົນຕີເນາະ ແລະ ຟ້ອນໂຊ. ມາຊົມນຳກັນ. ຫຼັງຈາກນັ້ນກໍຊິຕັດພາບມາຕອນລຳວົງສາມັກຄີເນາະ ມາມ່ວນນຳກັນ. ຮ້ອນດີໆເດີ ແອວເດີ ຮ້ອນໆ ໄມ່ຍອມຈະພູດຈາຕົກລົງກັນ ຢ່າງເທີກັບສັນນັ້ນ ທີ່ຈິງເຮົາກໍມີຫົວໃຈໃຫ້ກັນ ແລ້ວທຳໄມເທີກັບສັນຄ່ອຍຂັດກັນທຸກທີເລື້ອຍໄປ ເທີກໍເສືອ ສັນກໍສິງ ທັງທີ່ຈິງໄມ່ມີອະໄລ ຮັກກັນແຕ່ທຳໄມເປັນຢ່າງນີ້. ນັ່ງລົງໄດ້ ລຸກຂຶ້ນບໍ່ໄດ້. ໄດ້ມາພົບຄົນງາມ ຊື່ສາວແຫຼ ໂອ້ ສາວແຫຼບ້ານນາ ຕາວ່າໄດ້ພົບນ້ອງຄືນນັ້ນ ສຸກສຳລານ ພົບໃນງານຜ້າປ່າ.